ରାସ୍ତା ପଚାରିବା ବାହାନାରେ ଅଟକାଇଲେ, ଭୁଜାଲିରେ ଆକ୍ରମଣ କଲେ ଆଉ ସୁନା ଗହଣା ଲୁଟିନେଲେ। ବରଗଡ଼ ଜିଲ୍ଲା ବିଜେପୁର ପଦ୍ମପୁର ରାସ୍ତା ପହଣ୍ଡି ଗ୍ରାମ ନିକଟରେ ଅଭାବନୀୟ ଘଟଣା ଘଟିଛି। ରାସ୍ତାରେ ଯାଉଥିବା କିଛି ବ୍ୟକ୍ତିଙ୍କୁ ଆକ୍ରମଣ କରି ସୁନା ଗହଣା ଲୁଟି ନେଇଛନ୍ତି ଦୁର୍ବୃତ୍ତ। ଗୋଟିଏ ବାଇକ୍ରେ ତିନି ଜଣ ଦୁର୍ବୃତ୍ତ ଆସି ରାସ୍ତା ପଚାରିବା ବାହାନାରେ ଅଟକାଇଥିଲେ ଏବଂ ହଠାତ୍ ଭୁଜାଲିରେ ଆକ୍ରମଣ କରିଥିଲେ। ଏହି ଆକ୍ରମଣରେ ତିନି ଜଣ ବ୍ୟକ୍ତି ଗୁରୁତର ଭାବରେ ଆହତ ହୋଇଛନ୍ତି। ଆହତମାନଙ୍କଠାରୁ ସୁନା ଗହଣା ଲୁଟି ନେଇ ଦୁର୍ବୃତ୍ତମାନେ ଘଟଣାସ୍ଥଳରୁ ଫେରାର ହୋଇଛନ୍ତି। ମୁଇଁ ମୋର୍ ମା, ମୋର୍ ୱାଇଫ୍କେ ଧରିକିରି ମୁଇଁ ଯାଉଥିଲି। ପଛାଡ଼ୁ ଆସ୍ଲେ ତିନ୍ ଜଣ ଆଉ ଶାଢ଼ୀକେ ଘିଚି ଦେଲେ। ଘିଚି ଦେଲେ କି ଆମେ ହେଠି ପଡ଼ଲୁ, ଆଗ୍କେ ପଲେଇ ଗଲୁ। ଆଉ ମୋର୍ ମା ଯେତେବେଲେ ତେହେରୁ ମୋର୍ ୱାଇଫ୍ର ସୁନା ରୂପା ସବୁ ଯେତେବେଲେ ଘିଚୁଥିଲେ, ମୋର୍ ମା ଛଡ଼ଉଥିଲା। ଛଡ଼ଉଥିଲା ବେଲେ ମୋର୍ ମାରଟା ଘିଚି ଦେଲେ ଆଉ ଠେଲେଇ ଦେଲେ ଗୁଟେ ଆମର୍ ଇଟା ବରଗଛ୍ ମହୁଲ୍ ଖୁଟା ଗୁଟେ ନ ପିଟି ହେଲେ। ମହୁଲ୍ ଖୁଟା ନ ପିଟି ହେଲେ, ତାକର୍ ଇଟା ଇଞ୍ଜୋର୍ ମାନେ ହେଇଛେ। ଆଉ ମତେ ଇଟା ଘୁସି ଦେଲେ ଆଜ୍ଞା।